ଦର୍ଶକ ବନ୍ଧୁ, welcome back to my channel. ମୁଇଁ ଆପଣଙ୍କୁ ଦୁକାନ ଦେଖାଲି, ଏବେ ମୁଇଁ ଆପଣଙ୍କର ଗୁଟେ ID କେନ୍ତା ବନାମା ସେ କଥା କହୁଛେଁ। ଆପଣ IMC ବିଜନେସ୍ରୁ କେନ୍ତା ପଇସା କମେଇ ପାରବେ, ସେ କଥା ମୁଇଁ ଆଜି ଆପଣଙ୍କୁ ବତଉଛେଁ। ଆମେ IMC ବିଜନେସ୍ରୁ ପଇସା କେନ୍ତା ପାଏମା? IMC company ହଉଛେ ଗୁଟେ ଅନଲାଇନ୍ ବିଜନେସ୍। ତାପରେ ଆମେ ତାକେ, ଯଦି ଆମେ ଆମର୍ ଗୁଟେ ID ବନାମା, ତ ଆମେ ID ନେ, IDରୁ ଯଦି ଆମେ ସାମାନ ନେମା, ସ୍ପଟ୍ ଉପରେ କିଛି ପରସେଣ୍ଟ ଡିସକାଉଣ୍ଟ ପାଏମା। କେନ୍ଥିର୍ 20%, କେନ୍ଥିର୍ 25%, କେନ୍ଥିର୍ 30%ର ଡିସକାଉଣ୍ଟ ପାଏମା। ତାର୍ ପରେ ଆମେ BV, business value ପାଏମା। ବିଜନେସ୍ ଭ୍ୟାଲୁ କେନ୍ତା କାଣେ? ଆମେ ଗୁଟେ ସାମାନଟେ ଘିନ୍ମା, ମନେ କରୁନ୍ ଆମେ ଗୁଟେ ତୁଲସୀ ଘିନ୍ମା। ତୁଲସୀର MRP rate ହଉଛେ 210 ଟଙ୍କା, କିନ୍ତୁ ଆମକେ ମିଲବା 150 ଟଙ୍କା ଥି। ଆଉ 55 BV ମାନେ 55 ବିଜନେସ୍ ଭ୍ୟାଲୁ। ସେ 55 ବିଜନେସ୍ ଭ୍ୟାଲୁର ଯେତ୍କି ପରସେଣ୍ଟ, ଆପଣ ଯଦି 10% ଥି ଥିବେ, 15% ଥିବେ, 20% ଥିବେ, ସେ ଅନୁସାରେ କିଛି ପଇସା ଆପଣଙ୍କର ଏକାଉଣ୍ଟକେ ପଲେଇଯିବା। ସେ ସବୁ ମୁଇଁ ଆଜ୍ ବତଉଛେଁ। ଆପଣ ଗୁଟେ ID କେନ୍ତା ବନାବେ? ID ବନାବାର୍ ଲାଗି ମୋର୍ ପାଖ୍କେ ଆସୁନ୍। ଆପଣ ଆଧାର card, PAN card, bank passbook ଆଉ ଫଟୋ ଗୁଟେ ନେଇକିରି ଆପଣ ଆସୁନ୍। ମୁଇଁ ବିନା ପଇସାରେ ଆପଣଙ୍କର ID ବନେଇଦେବି। ମୁଇଁ ବନେଇଦେଲା ପରେ ଗୁଟେ ଆପଣଙ୍କର ଜଏନିଂ କରିଦେବି। ଜଏନିଂ କଲା ପରେ ଗୁଟେ ID number ଦେବି। ସେ ID ନମ୍ବରରେ ଆପଣ ଅଲ୍ ଇଣ୍ଡିଆ ଯେନୁ ଚାହିଁବେ ଘିନି ପାରବେ। ଯେନୁ ଘିନଲେ ବି ଆପଣଙ୍କର ଏକାଉଣ୍ଟକେ ପଇସା ଆସ୍ବା। ତାର୍ ପରେ ଆପଣ ଆପଣଙ୍କର ତଲେ ତଲେ ଲୋକ୍, ID person ଲୋକ୍ ଯୋଡ଼ିଦେବେ। ଯଦି ଆପଣଙ୍କର ତଲୁ ଇତି ଜଣେ ଆମେ ପଇସା ନି ପାଉଁ, ଆମର୍ ତଲେ ତଲେ ଯେତେ ଲୋକ୍ ଘିନୁଥିବେ, ସେମାନେ ନିଜେ ବି ପାଉଥିବେ, ଆମେମାନେ ବି ପାଉଥିମା। ସେ ଅନୁସାରେ ଆମର୍ IMC କମ୍ପାନୀରୁ ଆମର୍ କମାନି ହେଇପାରସି। ଆମର୍ ଦେଖୁନ୍, ଆପଣଙ୍କର ତଲେ ଯଦି ଆପଣ ଦୁଇଟା ଲୋକ୍ ଦେବେ, ସେ ଦୁଇଟା ଲୋକର ବିଜନେସ୍ ଭ୍ୟାଲୁ ତାକର୍ ନିକେ ବି ଯିବା, ଆପଣଙ୍କର ନିକେ ବି ଯିବା, ମୋର୍ ନିକେ ବି ଆସ୍ବା। ହେନ୍ତାକିରି ପୁରା ତଲୁ ଉପର୍ ତକ୍ ସମସ୍ତଙ୍କର ପାଖେ କିଛି ନା କିଛି ପଇସା ଆଏସି। ସେଥିର୍ଲାଗି ମୁଇଁ କହୁଛେଁ, ଆପଣ ଯଦି ଚାହୁଁଛନ୍, ଆପଣ ଯଦି ସ୍ୱସ୍ଥ ରହେବାର୍ ଲାଗି ଚାହୁଁଛନ୍, କିଛି ପଇସା କମାବାର୍ ଲାଗି ଚାହୁଁଛନ୍, ହେଲେ ଆସୁନ୍, ମୋର୍ ସାଙ୍ଗେ ସାକ୍ଷାତ, ମୋର୍ ସାଙ୍ଗେ ଯୋଗାଯୋଗ କରୁନ୍। ମୁଇଁ ଆପଣଙ୍କର ID ବନେଇଦେବି। IDରେ ଆପଣ କିଛି ପଇସା, ଆଉ IDରେ ଆପଣ ସାମାନ ଘିନିକିରି କିଛି ପଇସା ଆପଣ ପାଇପାରବେ। ଧନ୍ୟବାଦ।